ທີມງານຄຸນນະພາບຊຸມນີ້ ເຂົາເຈົ້າກຳລັງຕັດແຕ່ງຂົນແກະກັນຢູ່ຢ່າງຂະໝັກຂະເໝັ້ນ. ພໍແຕ່ຂົນແກະຊຸມນີ້ຜ່ານກະບວນການຕົກແຕ່ງລຽບຮ້ອຍແລ້ວ, ບາດທີນີ້ເຂົາເຈົ້າກໍຊິເຄື່ອນຍ້າຍມາເຂົ້າຖັງປັ່ນອີກລອບໜຶ່ງ, ໂດຍທີ່ຖັງປັ່ນຂະໜາດມະຫຶມານີ້ ມັນຊິທຳການຊັກຊຳລະລ້າງສິ່ງສົກກະປົກອອກຈາກຂົນແກະ. ຫຼັງຈາກທີ່ຂົນແກະຊຸມນີ້ຜ່ານກະບວນການຊັກຊຳລະລ້າງລຽບຮ້ອຍແລ້ວ, ເຂົາເຈົ້າເຂົາຊິເອົາອອກມາແລ້ວທຳການລີດເອົານ້ຳອອກອີກລອບໜຶ່ງ. ພໍລີດເອົານ້ຳ ແລະ ສິ່ງສົກກະປົກອອກເບິດແລ້ວ, ເຂົາເຈົ້າຊິນຳເອົາຂົນແກະຊຸມນີ້ໄປເຂົ້າເຄື່ອງຊັກອີກລອບໜຶ່ງ. ຫຼັງຈາກທີ່ຜ່ານກະບວນການຊັກໃນຂັ້ນຕອນສຸດທ້າຍລຽບຮ້ອຍແລ້ວ, ເຂົາເຈົ້າເຂົາຊິເອົາຂົນແກະຊຸມນີ້ມາທຳການຜຶ່ງແດດເອົາໄວ້. ເມື່ອຂົນແກະມັນຜ່ານກະບວນການຕາກຈົນຂົນມັນຂາວ ແລະ ນຸ້ມຟູເປັນທີ່ລຽບຮ້ອຍແລ້ວ, ເຂົາເຈົ້າເຂົາຊິຍ້າຍຂົນແກະມາແລ້ວທຳການເຂົ້າເຄື່ອງຕີ ເພື່ອໃຫ້ຂົນມັນມີຄວາມນຸ້ມຟູຂຶ້ນ. ພໍແຕ່ຂົນແກະຊຸມນີ້ມັນຂົນຟູຈົນໄດ້ທີ່ລຽບຮ້ອຍແລ້ວ, ບາດທີນີ້ເຂົາເຈົ້າເຂົາຊິເອົາມາເຂົ້າສູ່ກະບວນການຖັດມາ, ນັ້ນກໍຄືການຕັດ. ໂດຍຊ່າງຝີມືເຂົາຊິຄ່ອຍໆບັນຈົງຕັດລົງໄປດ້ວຍຄວາມລະມັດລະວັງ ແລະ ແມ່ນຢຳ. ຫຼັງຈາກທີ່ຊ່າງຝີມືເພິ່ນທຳການຕັດຂົນແກະອອກຈົນວ່າມັນມີຄວາມຂາວບໍລິສຸດ ແລະ ນຸ້ມຟູລຽບຮ້ອຍແລ້ວ, ໃນກະບວນການຕໍ່ມາ ເຂົາເຈົ້າເຂົາຊິນຳເອົາຂົນແກະທີ່ນຸ້ມຟູຊຸມນີ້ຍັດເຂົ້າໄປໃນເຄື່ອງ ເພື່ອທີ່ຈະບັນຈຸໃຫ້ມັນກາຍເປັນແຜ່ນສຳລັບທີ່ຈະໃຊ້ເປັນໄສ້ໃນຂອງຜ້າຫົ່ມ. ພໍແຕ່ໄດ້ແຜ່ນຂົນແກະອອກມາແລ້ວ, ເຂົາເຈົ້າເຂົາຊິເອົາມາກວດສອບຄວາມນຸ້ມ ແລະ ຄວາມຟູຂອງເສັ້ນຂົນອີກລອບໜຶ່ງ ກ່ອນທີ່ຊິຍັດເຂົ້າໄປໃນຜ້າຫົ່ມ ແລ້ວທຳການມ້ວນໃຫ້ກາຍເປັນກ້ອນ ແລ້ວກໍທຳການຍັດເຂົ້າໄປໃນເຄື່ອງ ເພື່ອທຳການຫຍິບໃຫ້ມັນກາຍເປັນຜ້າຫົ່ມ. ຫຼັງຈາກທີ່ຜ່ານກະບວນການສຸດທ້າຍມາແລ້ວ, ໃນທີ່ສຸດເຂົາກໍສາມາດເຮັດຜ້າຫົ່ມຈາກຂົນແກະທີ່ນຸ້ມຟູ ແລະ ອຸ່ນອອກມາໄດ້ແລ້ວ. ແລ້ວຖ້າແມ່ນທ່ານຜູ້ຊົມທາງບ້ານຄົນໃດທີ່ເບິ່ງມາຮອດໝ່ອງນີ້ແລ້ວ ຄິດວ່າກຳມະວິທີການເຮັດຜ້າຫົ່ມຂອງເຂົາເຈົ້າເຂົາສຸດຍອດ, ກໍໃຫ້ກົດໄລ ແລະ ກົດຕິດຕາມເອົາໄວ້ເດີ້ຄັບ.